ສະບາຍດີ ສະຫວັດດີເພື່ອນໆ ສະຫວັດດີພີ່ນ້ອງທຸກໆຄົນເນາະ ພີ່ນ້ອງເນາະ. ໂອເຄເນາະ ພີ່ນ້ອງ ມື້ນີ້ເຮົາຊິພາພີ່ນ້ອງມາເລາະມາຊົມມາທ່ຽວຕາດກວາງຊີທີ່ຫຼວງພະບາງເນາະ ພີ່ນ້ອງເນາະ. ກ່ອນຈະໄປເບິ່ງໄປຊົມ ຝາກກົດໄລ ກົດແຊ ກົດຕິດຕາມແດ່ເດີ. ໂອເຄ ໄປເບິ່ງໄປຊົມນຳກັນເລີຍເນາະ. ນີ້ແມ່ນບ່ອນຊື້ຕົ໋ວ ຫຼືວ່າຊື້ປີ້ຂຶ້ນຕາດກວາງຊີເນາະ ພີ່ນ້ອງເນາະ. ຄົນຕ່າງປະເທດຈະແມ່ນ 25,000 ກີບ ຖ້າຄົນລາວກໍແມ່ນ 15,000 ກີບເນາະ ພີ່ນ້ອງເນາະ. ໂອເຄ ມື້ນີ້ກໍມີນັກທ່ອງທ່ຽວມາທ່ຽວຊົມຫຼາຍກວ່າພີ່ນ້ອງ. ຊື່ອະໄລເອີຍ? ຊື່ຈິນຕະນາຄ່ະ. ມາຈາກໄຫນເອີຍ? ມາຈາກແຄນາດາຄ່ະ. ຄັບ ຍິນດີທີ່ໄດ້ຮູ້ຈັກຄັບ. ຍິນດີທີ່ໄດ້ຮູ້ຈັກຄ່ະ. ຄັບ ຄັບ ທ່ຽວລາວມ່ວນບໍ່ຄັບ? ມ່ວນຫຼາຍເດີ. ສຸດຍອດ ສຸດຍອດ ສຸດຍອດ. ອັນນີ້ກໍເພື່ອນໆທີ່ມາທ່ຽວດ້ວຍກັນ. ຄັບ ຄັບ ມາທ່ຽວຄົນດຽວກໍໄມ່ສະໜຸກນະ. ໃຊ່ຄ່ະ ຕ້ອງມານຳໝູ່. ແມ່ນ ມານຳໝູ່ ມານຳເພື່ອນ ຈະໄດ້ສະໜຸກດີ. ຫຼາຍໆກໍຊິມ່ວນ. ແມ່ນ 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 ຄັບ. ພີ່ນ້ອງເນາະ ເຮົາຈະຂີ່ລົດນຳທ່ຽວຂຶ້ນຕາດກວາງຊີເນາະ ພີ່ນ້ອງເນາະ. ໂອເຄ ໄປເບິ່ງໄປຊົມນຳກັນເດີ. ໃນລົດເຮົາກໍມີເພື່ອນໆນຳ ໄປນຳຫຼາຍຄົນເນາະ ພີ່ນ້ອງເນາະ. ເພິ່ນມາຈາກຄົນໄທ ຈາກເພື່ອນບ້ານເຮົາເນາະ ພີ່ນ້ອງເນາະ. ໂອເຄ ດູບັດ ດູບັດ. ຮອດແລ້ວເນາະ ພີ່ນ້ອງເນາະ ຕາດກວາງຊີເຮົາກໍດີ ຮອດແລ້ວ. ອາກາດຮົ່ມລື່ນເຢັນ ຢາກໜາວ ພີ່ນ້ອງເອີຍ. ເຮົາຂີ່ລົດມາຫັ້ນອຸ່ນໆ ມາຮອດນີ້ອາກາດເລີ່ມເຢັນແລ້ວ ພີ່ນ້ອງ. ເບິ່ງຜູ້ຄົນກໍມາແລ້ວເນາະ ພີ່ນ້ອງເນາະ ມາແຕ່ເຊົ້າ. ຮອດແລ້ວເນາະ ໃນສະຖານທີ່ນ້ຳຕົກຕາດກວາງຊີແລ້ວ. ມື້ນີ້ກໍມີນັກທ່ອງທ່ຽວມາເຕັມ ພີ່ນ້ອງ. ໂອເຄ ຫຼາຍເນາະ ພີ່ນ້ອງເນາະ. ໂອເຄ ເຮົາຈະໄປຈັບພາບໃຫ້ໄວເລີຍເນາະ ພີ່ນ້ອງເນາະ ບາດນີ້ເນາະ. ໂອເຄ ນີ້ແມ່ນທາງຂຶ້ນຊັ້ນສອງເນາະ ພີ່ນ້ອງເນາະ. ເປັນພະລານຫີນທີ່ສວຍງາມນະ ພີ່ນ້ອງ. ງາມເນາະ ພີ່ນ້ອງ. ພວກຝຣັ່ງເພິ່ນຊິມານັ່ງຕາກນັ່ງອາບກັນຢູ່ນີ້ເນາະ ພີ່ນ້ອງ. ມື້ນີ້ຍັງເຊົ້າ ພວກເພິ່ນຍັງບໍ່ທັນລົງ ພວກເພິ່ນຍັງບໍ່ທັນລົງ. ຕາມທຳມະດາເພິ່ນລົງອາບແລ້ວກໍເພິ່ນມານັ່ງຕາກຢູ່ນີ້ເນາະ ພີ່ນ້ອງເນາະ. ໂອເຄເນາະພີ່ນ້ອງເນາະ ເຮົາຂຶ້ນມາບົນຈອມພູທີ່ນ້ຳຕົກຕາດ ເຮົາກໍໄດ້ພົບເພື່ອນມາຈາກປະເທດອີຕາລີເນາະພີ່ນ້ອງເນາະ. ເພື່ອນໆມາຈາກອີຕາລີ ເຂົາກໍມາທ່ຽວນ້ຳຕົກຕາດກວາງຊີເລີຍເນາະພີ່ນ້ອງເນາະ. ມື້ນີ້ໄດ້ມີໂອກາດມາພົບເພື່ອນໃໝ່ມາຈາກຄານາດາ ມາທ່ຽວຊົມດ້ວຍກັນ. ສວຍ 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 ພາບສວຍ ຂອບຄຸນຄ່ະ. ງາມຫຼາຍເນາະພີ່ນ້ອງເນາະ ການຂຶ້ນເລັວລົງມາ ນ້ຳຂຽວ ເບິ່ງກາງຄືນກໍເປັນໂຕປາເລີຍພີ່ນ້ອງ ມີໂຕປາລ່ອງລອຍຫຼິ້ນ ງາມຫຼາຍພີ່ນ້ອງ. ງາມສຸດໆເລີຍ. ບໍ່ຮູ້ຊິບັນລະຍາຍໄດ້ເນາະພີ່ນ້ອງເນາະ ຄວາມງາມຂອງມັນເນາະ ເປັນຊື່ລືຊາເນາະ ຂອງເມືອງລາວເນາະພີ່ນ້ອງເນາະ ນ້ຳຕົກຕາດແຫ່ງນີ້ ເປັນຊື່ລືຊາ ເປັນອັນດັບໜຶ່ງຂອງລາວເລີຍເນາະ ຄວາມສວຍງາມອະລັງການຂອງມັນເນາະພີ່ນ້ອງເນາະ ສຸດ ຍອດຈິງໆ ສຸດຍອດຈິງໆ.